ओम नमः शिवाय। ବାବା କପିଳେଶ୍ୱର ମହାଦେବ ଶମ୍ଭୁ ସଦା ଶିବାୟ ନମଃ। ବାବାଙ୍କର ପ୍ରତିଦିନ ସକାଳ ନବନୀତ ଘର୍ଷଣରେ ଆବଶ୍ୟକ ହେଉଥିବା ସାମଗ୍ରୀ: ଲହୁଣୀ, ନବାତ, ପାଚିଲା କଦଳୀ, କ୍ଷୀର। ଓಂ ତତ୍ପୁରୁଷାୟ ବିଦ୍ମହେ ମହାଦେବାୟ ଧୀମହି ତନ୍ନୋ ରୁଦ୍ର ପ୍ରଚୋଦୟାତ। ଓಂ ସଦ୍ୟଜାତಂ ପ୍ରପଦ୍ୟାମି ସଦ୍ୟଜାତାୟ ବୈ ନମୋ ନମୋ ଭଗବତେ ନମୋ ନମଃ। ବାନ୍ଧବାୟ ନମଃ, ଜ୍ୟେଷ୍ଠାୟ ନମଃ, ଶ୍ରେଷ୍ଠାୟ ନମଃ, ରୁଦ୍ରାୟ ନମଃ, କାଳାୟ ନମଃ, କଳ ବିକରଣାୟ ନମଃ, ବଳ ବିକରଣାୟ ନମଃ, ବଳାୟ ନମଃ, ବଳ ପ୍ରମଥନାୟ ନମଃ, ସର୍ବଭୂତ ଦମନାୟ ନମଃ, ମନୋନ୍ମନାୟ ନମଃ, ଅଘୋରେଭ୍ୟ ତଘୋରେଭ୍ୟ ଘୋରେଭ୍ୟ ଘୋର ଘୋରତାରେଭ୍ୟ ସର୍ବେ ସର୍ବ ସର୍ବେ ନମସ୍ତେ ରୁଦ୍ର ରୂପେ। ଓಂ ତତ୍ପୁରୁଷାୟ ମହାଦେବ।